ཇུ་ལེ། དེ་རིང་གནས་ཚུལ་ལུན་ཏན་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཆེ་གུན། སྲིད་འཛིན་ཟུར་པ་སྐུ་གཤེགས་པྲ་ནབ་མུ་ཁར་ཇིའི་སྤུར་ལ་དེ་རིང་ཡུལ་ལི་རྩིས་པ་གངས་ཅན་དང་མཉམ་པོ་མེ་ཕུལ་ལ་མཛད་དེ་ནོག། དེ་རིང་གླེ་ན་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་པའི་གྲོངས་ཞག་དང་པོ་རྩིས་པའི་སྐུ་གཤེགས་སྒོ་སྐྱོང་ང་དད་གུས་ཞུས་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་དེ་རིང་ཀོན་སིལ་སེཀ་རེ་ཊེ་རི་ནང་ཇལ་ཇི་ཝན་མི་ཤན་ནི་ཐབས་ཇུས་དང་འབྲེལ་ཏེ་མོ་ཊོར་འཁོར་ལོ་གཉིས་ཕྱག་དར་བསྟན་ཏེ་ལམ་འཇུག་ག་མཛད་དེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། སྲིད་འཛིན་ཟུར་པ་སྐུ་གཤེགས་པྲ་ནབ་མུ་ཁར་ཇིའི་སྤུར་ལ་དེ་རིང་ཡུལ་ལི་རྩིས་པ་གངས་ཅན་དང་མཉམ་པོ་མེ་ཕུལ་ལ་མཛད་དེ་ནོག། འི་སྐབས་ཀོ་བིད་19ནི་སྒྲིག་ཁྲིམས་ཚང་མའི་ཀ་དམ་པོ་དང་མཉམ་པོ་ལག་ལེན་མཛད་དེ་ནོག། لیگیسی یہی ہے ہمارا، جو صحیح ہے اس کو بتاؤ، اس کے حساب سے آپ ایکشن لو، اگر you are empowered. If you are not empowered, democratic way میں اپنا پروٹیسٹ تو کرو، اپنا بولو، اپنا پوائنٹس بولو۔ اس کے بعد میجورٹی رول جو ہوگا، ہم نے بولا ایک جاب یہ نہیں کرنی ہے، سب بولا کرنا ہے۔ میرا سنکھیا میں ہے 10، ان کا ہو گیا 14، تو 14 کا جیت ہے، تو ماننا پڑے گا۔ تو جو ڈیسیژن ہو جاتا اس کے ابائیڈ کر کے چلو۔ འི་སང་སྔོན་ལ་སྤུར་ལ་རྟིང་མཇུག་གི་མཇལ་ཁའི་ཕིའ་ཁོང་རང་ངི་བཞུགས་གྲངས་སི་ཀ་བོར་ཏེ་ནོག། ཀ་རུ་སྲིད་འཛིན་རམ་ནཱཐ་ཀོ་བིན། སྲིད་འཛིན་གཞོན་པ་ཨེམ་ཝེང་ཀ་ཡ་ནའི་ཌུ། སྲིད་བློན་ན་རེན་དར་མོ་དི། སྲུང་སྐྱོབ་བི་སྐོར་རི་བློན་པོ་རཱཇ་ནཱཐ་སིང་། CDS བི་པིན་ར་ཝཏ། དམག་སྡེའི་ཚང་ཀའི་དཔོན་པོ་ཆེན་མོ་དང་གཞན་ཡང་སྒོ་སྐྱོང་ཀུན་སྲིད་འཛིན་ཟུར་པ་སྐུ་གཤེགས་པྲ་ནབ་མུ་ཁར་ཇིའ་དད་གུས་ཞུས་ཏེ་ནོག། དགུང་ལོ་84ལོན་མཁན་སྐུ་གཤེགས་པྲ་ནབ་མུ་ཁར་ཇི་ཨོ་གསྟ་ཚེས་8དི་ཞག་ག་སྙིང་ཟུག་ནམས་ཏེ་སྟིང་ནེ་དམག་མིའི་སྨན་ཁང་ནང་བཞུགས་ཏེ་པིན། སྲིད་འཛིན་ཟུར་པ་པྲ་ནབ་མུ་ཁར་ཇིའི་གྲོངས་ཤེས་པའི་ཡུལ་ལི་ནང་ང་བདུན་ཕྲག་གཅིག་གི་མྱ་ངན་མཛད་ཅེས་སི་ཁྱབ་བསྒྲགས་མཛད་དེ་ནོག། ཁོང་ང་ཡུལ་ལི་ཚང་མ་སང་གསོལ་རས་མིང་ཅན་བྷ་རད་རཏ་ནའི་གཟེངས་རྟགས་འང་ཕུལ་ཏེ་པིན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་དེ་རིང་མཛད་སྒོ་ཞིག་གི་སྐབས་བདེ་སྐྱིད་ཚལ་ལི་མདུན་ལ་ཡོད་མཁན་ནི་སྐྱེད་ཚལ་པོ་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་པའི་མཚན་ནི་ཀ་བོར་ར་མཛད་དོག། འི་སྐབས་སུ་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་གཞོན་པ་ཚེ་རིང་གསང་གྲུབ་དང་འཛིན་སྐྱོང་ཀུན་སྐུ་གཤེགས་རྡོ་རྗེ་དངོས་གྲུབ་བ་དད་གུས་ཞུ་བ་མཛད་དོག། འི་སྐྱེད་ཚལ་པོ་རྒྱ་གར་གཞུང་ངི་སྦྱིན་བདག་མཛད་མཁན་ཨམ་རུད་འཆར་གཞིའི་ནང་ལོགས་ཀ་སྒོར་འབུམ་89འི་ལག་ཟམ་མི་འགྲོ་སོང་ཀ་གྲུབ་སྟེ་པིན། འི་སྐབས་གསུང་བཤད་སལ་ལ་མཛད་དེ་ཅིག་སྡེ་དཔོན་ནི་སྐུ་གཤེགས་རྡོ་རྗེ་དངོས་གྲུབ་གྲོངས་ཏེ་སྟིང་ནེ་ལ་དྭགས་རང་སྐྱོང་ཚོགས་པའི་ཁོང་ངི་ས་གནས་སི་ནང་ཡར་རྒྱས་སི་ལས་གཞི་ཀུན་ལ་ནང་བསྐྱར་ཏེ་སལ་ལ་ཅིག་ཡོད་མོལ་ཏོག། འི་དུས་ལ་དྭགས་སི་པར་ལི་མེན་ཊི་འཐུས་མིས་སྐུ་གཤེགས་རྡོ་རྗེ་དངོས་གྲུབ་བི་མི་མང་སི་ཕན་བདེའི་ཕིའ་ཕྱག་ལས་མཛད་མཁན་སྒོ་སྐྱོང་ཞིག་བཞུགས་ཏེ་ཨིན་པིན་མོལ་ལེན་ཅིག། ལ་དྭགས་རང་སྐྱོང་ཚོགས་པ་དང་བྷ་ར་ཏི་ཡ་ཇན་ཏ་པར་ཊི་ལས་ཁོང་ངི་ཕྱག་ལས་ཀུན་དུས་རྒྱུན་ཡིད་དུ་བོར་ཅེས་ཨིན་མོལ་ཏོག། སྡེ་དཔོན་ནི་གོ་སའི་ཀ་ལེབ་ལེབ་ཚག་པ་མང་ང་ལ་མ་ཆ་ད་ལ་དྭགས་ལ་ཞབས་ཏོག་ཞུས་ཏེ་ཁོང་སྐུ་འདས་གྲོངས་སྐྱོད། ཡང་དེ་རིང་ཏེ་བའི་ལོ་གཅིག་ཁྱི་སྐོར་རི་ཞག་ག་ཏེ་ནེ་གྲོངས་ཞག་དང་པོ་ང་ཏང་ལ་དྭགས་སི་ཕྱོགས་མང་པོའི་ནང་ང་རྩིས་གནང་ཡིན་ནོག། ཏེ་ནེ་ཁོང་ནི་བསམ་པ་མ་ཆེན་མོ་འདུག་པིན། རྡོ་རྗེ་དངོས་གྲུབ་སྐུ་མདུན་སྤྱི་འཐུས་བཞུགས། ཨི་སི་ལན་གཉིས་བཞུགས། ཏེ་ནེ་བདེན་པ་རང་ཏེ་ནེ་ཁོང་སྡེ་དཔོན་ནི་སྐུ་ཚེ་ཚུགས་པ་ལེབ། ཏེ་ནེ་ཁོ་རང་མེ་ནད་ནང་ཁོ་རང་སིན་སི་ཡ་རི་ཊི་ནང་པོ་ཁོང་ཏེ་ཀ་ལེབ། སྤྱི་ཚོགས་ཕན་བདེ་ཚོགས་པས་དེ་རིང་ལིག་ཙེ་ནང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་པའི་གྲོངས་ཞག་དང་པོ་རྩིས་སྐབས་ལིག་ཙེ་སྒམ་ཡུལ་ལི་མི་མང་ཀུན་ནིས་སྨོན་ལམ་ཞིག་གི་གྲ་སྒྲིག་མཛད་དོག། འི་སྐབས་སྤྱི་ཚོགས་ཕན་བདེ་ཚོགས་པ་ལིག་ཙེ་སྐུ་གཤེགས་རྡོ་རྗེ་དངོས་གྲུབ་བྱང་ཐང་ཡུལ་ལྗོངས་སི་ཕན་བདེ་ཕིའ་ཕྱག་ལས་གང་ཤན་མཛད་མཁན་ཀུན་དྲན་ན་མཛད་དོག། དེ་རིང་བི་ཇེ་པི་གླེ་ལས་ཁུངས་སི་ནང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་པའི་གྲོངས་ཞག་དང་པོ་རྩིས་དུས་ཚང་མ་སྐུ་གཤེགས་སྒོ་སྐྱོང་ངི་སེམས་ཉིད་ལ་བདེ་བ་ཐོབ་ཅེས་སི་ཕིའ་སྐར་མ་གཉིས་ངག་བཅད་དེ་བཞུགས་ཏོག། འི་དུས་ལས་ཚན་པ་ཚང་མ་རྒྱ་གར་རི་སྲིད་འཛིན་ཟུར་པ་པྲ་ནབ་མུ་ཁར་ཇི་དབུ་མེད་ལ་གྲོངས་ཤེས་པའི་ཀ་མྱ་ངན་མཛད་དེ་ཅིག་སྐར་མ་གཉིས་ངག་བཅད་དེ་བཞུགས་ཏོག། འི་སྐབས་གསུང་བཤད་སལ་ལ་མཛད་དེ་ཅིག་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ལི་སྐུ་གཤེགས་རྡོ་རྗེ་དངོས་གྲུབ་སྒོ་སྐྱོང་དྲང་པོ་ཞིག་དང་བྱང་ཐང་ཡུལ་ལྗོངས་སི་མི་མང་ཀུན་ལ་དུས་རྒྱུན་ཞབས་ཏོག་ཞུ་མཁན་ནི་སྒོ་སྐྱོང་རྩ་ཅན་ཞིག་བཞུགས་ཏེ་པིན་མོལ་ལ་མཛད་དོག། རྫོང་ངི་ཀོང་རེས་ཀ་མི་ཊིའི་ལས་ཚན་པ་ཚང་མས་དེ་རིང་བདེ་ ཌིསི་ཊིག་ཀོང་རེས་ཀ་མི་ཊིའི་ཁྲི་པ་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་པར་ཊིའི་ལས་ཁུངས་སི་ནང་ཞལ་འཛོམས་སྐྱོད་དེ་རྒྱ་གར་རི་སྲིད་འཛིན་ཟུར་པ་བྷ་རཏ་རཏ་ནའི་འཛིན་རྟགས་བསྣམས་མཁན་སྐུ་གཤེགས་པྲ་ནབ་མུ་ཁར་ཇི་ཡ་དད་གུས་གངས་ཅན་ཞུ་བ་མཛད་ཏོག། ཡང་སྐུ་གཤེགས་སི་ནང་མི་དང་མཉམ་པོ་སེམས་གསོ་ཞུ་བ་མཛད་ཏོག། དེ་ཁྲི་པ་སྐུ་གཤེགས་པྲ་ནབ་མུ་ཁར་ཇི་ནང་ངི་ཁོང་རང་ངི་ལོ་50འི་སྲིད་དི་མི་ཚེའི་ནང་བང་མཛོད་སྲུང་སྐྱོབ་པའི་ལས་ཁུངས་སི་ཀ་གོ་ས་གུན་ནི་ཀ་བཞུགས་ས་མཛད་དེ་ཕྱག་ལས་གངས་ཅན་མཛད་དེ་པིན་མོལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་དེ་རིང་ཀོན་སིལ་སེཀ་རེ་ཊེ་རི་ཀ་ཇལ་ཇི་ཝན་མི་ཤན་ནི་འཆར་གཞིའི་ནང་ལོགས་ཀ་གླེ་རྫོང་ངི་ནང་ཁམ་པ་ཁམ་པ་འཐུང་ཆུ་ལགས་མའི་ཞབས་ཏོག་བཏང་ཅེས་དང་འབྲེལ་ཏེ་གླེ་འཐུང་ཆུའི་ལས་ཁུངས་སི་མོ་ཊོར་འཁོར་ལོ་གཉིས་ཕྱག་དར་བསྟན་ཏེ་ཇལ་ཇི་ཝན་མི་ཤན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་སྐབས་རང་སྐྱོང་ཚོགས་པའི་ཡོན་ཏན་ནི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན། ACPWD། པར་དིབ་ཤར་མ་ཨེག་ཛི་ཀུ་ཊིབ་ཨིན་ཇི་ནི་ཡར་དང་ཨིན་ཇི་ནི་ཡར་ཀུན་ཞལ་འཛོམས་སྐྱོད་དེ་ཡོད་པིན། འི་དུས་ ACPWD དང་འཐུང་ཆུའི་ལས་ཁུངས་སི་ཨེག་ཛི་ཀུ་ཊིབ་ཨིན་ཇི་ནི་ཡར་གཉིས་ཀོས་སྡེ་དཔོན་ལ་ཇལ་ཇི་ཝན་མི་ཤན་ནི་ནང་ལོགས་ཀ་འཐུང་ཆུའི་བརྟག་དཔྱད་ཅོ་ཅེས་ཨིན་མཁན་ནི་སྐོར་ལ་ཞིབ་གསལ་བཤད་ད་མཛད་ཏོག། ཕ་ཡར་ཨེན་ཕིའུ་རི་སྐོར་རེ་དེ་རིང་ཚུགས་ཞག་21པ་རྩིས་ཏེ་ནོག། འི་སྐབས་ཕ་ཡར་ཨེན་ཕིའུ་རི་GOC ཇེ་ནེ་རལ་ཨོ་ཕི་སར་ཀོ་མན་ཌིང་ལེབ་ཊེ་ནེན་ཇེ་ནེ་རལ་YK ཇོ་ཤི་ཡུལ་ལི་དམག་མི་དཔའ་བོ་ག་གུན་ནིས་ཡུལ་དོན་ལ་རང་སྲོག་སལ་ཏེ་ཀུན་ལ་ཕྱག་འབུལ་ཞུ་བ་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་མདང་སྤེལ་མཁན་མི་ཌི་ཡ་བུ་ལེ་ཊིན་ནི་ནང་བཤད་དེ་ཡོད་མཁན་ནང་བཞིན་ལ་དྭགས་དབུས་གཞུང་མངའ་སྡེའི་ནང་ཀོ་བིད་19ནི་པོ་ཟི་ཊིབ་ནད་པ་སོ་མ་43ངོ་རྟགས་སོང་སྟེ་ནོག། ཀ་ཁྲོད་ནེ་ནད་པ་34གླེ་ནེ་དང་དགུ་ཀར་གིལ་ནེ་ཡོད་དེ་ནོག། ཕྱོགས་གཅིག་ནེ་དབུས་གཞུང་མངའ་སྡེའི་ནང་པོ་ཟི་ཊིབ་ནད་པ་107བརྒྱལ་ཏེ་སྨན་ཁང་ནེ་བུད་དེ་ནོག། ཕྱོགས་གཅིག་ནེ་ཀོ་བིད་19ནི་ནད་ཡམས་སི་བཞག་སྟེ་ལ་དྭགས་དབུས་གཞུང་མངའ་སྡེའི་ནང་དག་ས་ཚུགས་པ་ནད་པ་བསྡོམས་34གྲོངས་ཏེ་ནོག། ཀ་ནང་ནེ་གླེ་ནེ་13དང་ཀར་གིལ་ནེ་21ཀུན་ཨིན་ནོག། ཡང་རྫོང་དཔོན་ནི་བཀའ་ཁྱབ་ཅིག་སྤེལ་ལ་མཛད་དེ་མུར་རྩེ་ཀོ་ལོ་ནི་གྲེན་ཝཱས་ཝན་ནི་ཟ་ཁང་ཨེས་ཨོ་ཨེས་སི་རྒན་གསོ་ཁང་ཀུ་ཏུ་པང་ཀ་ཁམ་པ་ཀུན་ཀོན་ཊེན་མེན་ཊ་ཛོན་ནི་ནང་ཁྱོངས་ཏེ་ནོག། जो मतलब यहाँ ध्यान देने वाली चीज़ है कि पीपल्स, मतलब लोगों को, they should not relate with this कि केसेस बढ़ रहे हैं तो इसलिए लॉकडाउन होना चाहिए ऐसे करके। उनको ये होना चाहिए कि देखिए, अभी अपनी टेस्टिंग बढ़ी हुई है, ठीक है ना, काफ़ी चीज़ें, मतलब पूरे इंडिया की ही है, not Leh डिस्ट्रिक्ट, सभी की टेस्टिंग कैपेसिटी बढ़ी हुई है। तो उस केस में लोगों को ये ध्यान देना है कि अब हमें अच्छे से पता चल जा रहा है कि कोई एसिम्टोमेटिक है फिर भी पॉजिटिव है तो पता चल जा रहा है। अदरवाइज पहले क्या, अगर आप टेस्टिंग ना कराइए तो कोई एसिम्टोमेटिक है और पॉजिटिव है और पता भी नहीं चल रहा है, तो वो चीज़ें हैं। तो इसमें क्या करना है कि जो मतलब बेसिक फंडा है सभी को कि मास्क पहनना है, वो सबसे इम्पोर्टेंट चीज़ है। क्योंकि जो भी स्टडीज़ होती हैं कि अगर आप मास्क एक बार पहनते हैं सभी और डिस्टेंस मेंटेन करते हैं एटलीस्ट 6 फीट का, तो चांसेस कम हो जाते हैं, बहुत ज़्यादा कम हो जाते हैं फैलने के। तो ये सबसे बड़ी चीज़ है। अब जो बाहर से आ रहा है, सपोज करिए कोई आपका लोकल ही बाहर से आ रहा है, घर से आ रहा है, तो अगर बाहर से कोई आ रहा है तो उसको हमने 7 दिन का मैंडेटरी क्वारंटीन किया हुआ है, ठीक है ना, क्वारंटीन किया हुआ है कि अगर वो निगेटिव आता है RAT के थ्रू तब भी मैंडेटरी क्वारंटीन। तो अगर क्वारंटीन में वो है तो वो क्वारंटीन को अच्छे से फॉलो करे, अपने घर में भी किसी से ना मिले, मतलब जिस कमरे में है तो कोशिश करे कि फैमिली मेम्बर से ना मिले घर के अंदर। फैमिली मेम्बर्स अपना जो भी देते हैं, खाना वगैरह देते रहें, लेकिन अगर वो भी अच्छे से फॉलो करें तो चीज़ें काफ़ी हद तक कंट्रोल में हैं। हमारे पास प्रॉब्लम क्या आती है कि जो भी आपके केसेस बढ़ रहे हैं, जैसे कि कल लेह ब्लॉक में जब रैपिड टेस्ट हुआ तो 26 लोगों के केसेस आए ना, बड़े पॉजिटिव केसेस आए। तो आठ जो है मुरसे कॉलोनी में एक फैमिली से, जिसको कंटेन कर दिया गया कल, बाकी 16 जो लेबरर्स के आ रहे हैं। तो चीज़ें यही हैं कि लेबरर्स का भी जो है ग्रेफ या फिर आर्मी के लेबरर्स जो भी आ रहे हैं, वो बेसिकली एक ही जगह आइसोलेटेड रहते हैं, क्योंकि उनको पता है आपका उनसे लोगों से मिलना जुलना नहीं है। हमारे जो कॉन्ट्रैक्टर्स के थ्रू आते हैं लेबरर्स, उसमें यही है कि अगर आप 48 आवर्स का लेके आते हैं Covid negative certificate तो ठीक है, और जिसके पास नहीं आते उसको हम मैंडेटरी क्वारंटीन में डाल रहे हैं। བང་བི་ནང་ཚང་དང་ལིཕ་ཊི་རེས་ཀིའུ་གཉིས་ཀའི་ཟུང་འབྲེལ་ལ་མདང་ནང་སྒམ་ཡུལ་ལི་ནང་ཡོད་མཁན་ལིཕ་ཊི་རེས་ཀིའུ་སེན་ཊར་རི་ཀ་སྒོམ་ཆེན་སྤྲུལ་སྐུ་འཇིགས་མེད་ཚེ་མཆོག་འོད་འབར་རི་སྐུའི་འཁྲུངས་སྐར་དགུ་པ་རྩི་ཡ་མཛད་ཏོག། འི་སྐབས་སྒོམ་ཆེན་སྤྲུལ་སྐུའི་ལིཕ་ཊི་རེས་ཀིའུ་སེན་ཊར་རི་ཕི་ཡ་ཀི་ལོ་ཝཊ་15འི་ཇེ་ནེ་རེ་ཊར་སེཊ་ཅིག་དང་སྒོར་7000རོགས་རམ་མི་ཚུལ་ལ་སལ་ལ་མཛད་དེ་ནོག། སྒོམ་ཆེན་སྤྲུལ་སྐུ་འཇིགས་མེད་ཚེ་མཆོག་འོད་འབར་སག་ཏི་བང་བི་ནང་ཚང་སི་ནང་ཡབ་བསྟན་འཛིན་དགེ་འདུན་དང་ཡུམ་བདེ་སྐྱིད་དབང་མོ་གཉིས་ཀའི་སྲས་སི་ཚུལ་ལ་སྐུ་བལྟམས་ཏེ་ཨིན་པིན། འི་རེ་བའོ་ཅོ་ཨིན་གྱི་ཡོང་ཅེས་ཅན་ནི་དུས་སི་ནང་དག་ས་རིན་པོ་ཆེ་དག་ས་སློབ་སྦྱོང་མཛད་དིན་བཞུགས་ཏེ་ནོག། དག་ས་ཁོང་དགུང་ལོའང་མ་ཆུང་ངུན་ནོག། ཏེ་ནེ་ཡོང་ཅེས་ཅན་ནི་ལོའི་ནང་ང་ཏེ་ནེ་ང་ཏང་རིན་པོ་ཆེ་སྐུ་མདུན་དགུང་ལོ་ ལོ་20 ཐལ་སྐྱོད་དེ་སྟིང་ནེ་ཏེ་ནེ་ལ་དྭགས་པ་མི་མང་གུན་ལ་ཏེ་ནེ་ཀ་ཟུག་ང་ཏང་ཆོས་སི་ཐོག་ནེ་ང་ཏང་ཀ་ཟུག་ལམ་སྟན་ཅེས་སི་ང་ཏང་ཚིར་ཀ་ཨིན་འགྲོ་ཡ་ང་ཏང་བཀའ་ཆོས་སི་ཚིར་ཀ་ཨིན་འགྲོ་ཡ་ང་ཏང་བཀའ་སློབ་སལ་ཅེས་སི་ཚིར་ཀ་ཨིན་འགྲོ་ཏེ་ཚང་མ་ང་ཏང་ཡོང་ཅེས་ཅན་ནི་དུས་སི་ནང་རིན་པོ་ཆེ་ཀ་ནེ་ང་ཏང་ཐོབ་ཅེས་སི་ང་ཏང་རེ་བ་ཆེན་མོ་ནོག། ཡང་ཀ་ཟུག་དག་ས་ཨི་ཀ་རྒན་ཆ་གྲུབ་བི་གསུང་ཁན་ནང་བཞིན་ཏེ་ནེ་སྐུ་ཐོག་སྔན་མའང་ཏེ་ནེ་ལ་དྭགས་སི་སྤྱི་ཚོགས་སི་ནང་ཁོང་མ་ཧྲན་ཏེ་ཞབས་ཕྱི་མང་པོ་ཞུས་ཀྱག་ཞུས་ཏེ་དག་ས་རྒན་ཆ་གྲུབ་བི་མོལ་ལ་རག། ཀར་གིལ་ལི་རྫོང་དཔོན་གཞོན་པས་དེ་རིང་རེ་ཝེ་ནིའུ་ལས་ཁུངས་སི་ལས་རྩིས་ཀུན་ནི་སྐོར་ལ་འབྲེལ་ཡོད་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་ཐོག་ཚོགས་པའི་སྐབས་ཁ་ས་ར་གིར་ད་ཝ་རི་ཇ་མ་བན་དི་དང་གཞན་ཡང་ལས་རྩིས་ཀུན་ལ་ལྟ་རྟོག་ཚད་ལེན་ན་མཛད་དེ་ནོག། ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་གིས་གསར་སྤེལ་ཡི་གེ་ཞིག་སྤེལ་ལ་མཛད་དེ་གླེ་དང་ཀར་གིལ་གཉིས་ཀོའི་ནང་ཀོ་ཝིཌ་19ནི་ནད་ཡམས་སི་བཞག་སྟེ་གནས་ལུགས་བིང་སྟེ་ཡོད་ཁན་ནི་རིང་ལ་ལ་དྭགས་སི་ཆོས་ལུགས་ཚང་མའི་དབུ་སྐྱོང་དང་མི་མང་ཀུན་ནི་ཕྱོགས་ནེ་སྨོན་ལམ་མཛད་དེ་ཡོད་ཁན་དང་ལ་དྭགས་དབུས་གཞུང་མངའ་སྡེའི་དཔོན་པོ་ཀུན་དང་ལས་བྱེད་པ་ཀུན་གཙོས་པའི་ཁམས་བདེ་ལས་ཁུངས་སི་ཌོག་ཊར་དང་ལས་བྱེད་པ་ཡང་པུ་ལིས་སི་དཔོན་པོ་དང་ལས་བྱེད་པ་ཀུན་ནི་ཕྱོགས་ནེ་འི་ནད་ཡམས་སི་གདོང་ལེན་ཅོ་ཅེས་སི་ནང་མདུན་ལ་བིང་སྟེ་ཕྱག་ལས་གང་ཧྲན་མཛད་ཁན་བོ་བསྟོད་མཛད་ཐོག་འི་དུས་རིན་པོ་ཆེ་མཆོག་གིས་བྱང་ཐང་ཡུལ་ལྗོངས་སི་ཉོ་མ་དང་གྲང་རྩེ་རྫོང་ཁག་ཀུན་ནི་ནང་ཀོ་ཝིཌ་19ནི་ནད་ཡམས་སི་བརྟག་དཔྱད་ཅོ་ཅེས་སི་ཕི་ཡ་འཕྲུལ་འཁོར་སལ་དགོས་མོལ་ཏེ་དབུས་གཞུང་མངའ་སྡེའི་ལེབ་ཊེ་ནེན་གྷ་ཝར་ནར་ཨར་ཀེ་མ་ཐུར་ལ་ཞུ་བ་ཕུལ་ལ་མཛད་དེ་ནོག། གྲང་རྩེ་ས་གནས་སི་མངའ་སྡེ་དབུ་སྐྱོང་སྐྱབས་རྗེ་མཚམས་སྤྲུལ་རིན་པོ་ཆེ་མཆོག་གིས་དེ་རིང་རྫོང་དཔོན་ནི་མཚན་ནི་ཀ་ཕྱག་བྲིས་ཤིག་བྲིས་ཡ་མཛད་དེ་གྲང་རྩེ་འདྲེན་ཆུའི་མ་ཡུར་ཁག་ཁ་ཅིག་ནེ་ཞིག་སྟེ་ཡོད་ཅེས་པའི་བཞག་སྟེ་མ་ཡུར་རི་མདུན་ལ་ཡོད་ཁན་ནང་ཚང་ཀུན་ཁ་ཅིག་ག་འཇིགས་པ་ཡོད་དེ་ནོག་མོལ་ལེན་ཅིག་འི་མ་ཡུར་བོ་མགྱོགས་པ་ཞིག་གསོ་ཅོ་དགོས་མོལ་ཏེ་འདོད་དོན་ཅོ་ཡ་མཛད་ཐོག། སྟིང་མཇུག་པའི་གནས་ཚུལ་ཁག་ཆ་གུན་ཡང་ལན་ཅིག་གསན་ན་མཛད། སྲིད་འཛིན་ཟུར་པ་སྐུ་གཤེགས་པྲ་ནབ་མུ་ཁར་ཇིའི་སྤུར་ལ་དེ་རིང་ཡུལ་ལི་རྩིས་པ་གང་ཧྲན་དང་མཉམ་པོ་མེ་ཕུལ་ལ་མཛད་དེ་ནོག། དེ་རིང་གླེ་ནང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་སྐུ་གཤེགས་རྡོ་རྗེ་དངོས་གྲུབ་བི་གྲོངས་ཞག་དང་པོ་རྩིས་ཏེ་སྐུ་གཤེགས་སྒོ་སྐྱོང་ང་དད་གུས་ཞུ་བ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་དེ་རིང་ཀོན་སིལ་སེཀ་རེ་ཊེ་རི་ནང་ཇལ་ཇི་ཝན་མི་ཤན་ནི་ཐབས་ཇུས་དང་འབྲེལ་ཏེ་མོ་ཊོར་འཁོར་ལོ་གཉིས་ལ་ཕྱག་དར་བསྟན་ཏེ་ལམ་འཇུག་ག་མཛད་དེ་ནོག། ཨིན་ན་དང་མཉམ་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།